ཀུན། ཆོས་ཀྱི་དབྱིངས་ཀྱི་ཕོ་བྲང་ན། དུས་གསུམ་སངས་རྒྱས་ཀུན་གྱི་ངོ་བོ་ཉིད། རང་སེམས་ཆོས་སྐུ་མངོན་སུམ་སྟོན་མཛད་པའི། རྩ་བའི་བླ་མའི་ཞབས་ལ་གུས་ཕྱག་འཚལ། དེ་ནས་ནང་པ་ཆོས་སྐུལ་ཚོགས་པའི་ནང་བཞུགས་བཞུགས་པའི་ཆོས་གྲོགས་ལྷན་རྒྱས་ལ་ཇུ་ལེ་དང་འཚམས་འདྲིའི་བཀྲ་ཤིས་བདེ་ལེགས་ཞུས་ཏེ། དེ་ནས་ཀ་བོ་ད་མདང་ནས་སོ་མདང་ང་ད་དེ་ནས་འོ་ད་བྱང་ཆུབ་ཀྱི་སེམས་དེ་ནས་སྒོམ་ཚུལ་ལི་ནང་ནས་ཧ་ལ་ལེ་དེ་ནས་རྒྱུ་འབྲས་མན་ངག་བདུན་གྱི་སྒོ་ནས་དེ་ནས་ཀ་ཟུག་སྒོམ་མ་ནོག་ཞུས་ཏེ། ད་ང་དང་དེ་བོ་དེ་ནས་ང་དང་དུས་རྒྱུན་དང་ནམ་རྒྱུན་གཙོ་བོ་བྱང་ཆུབ་ཀྱི་སེམས་བྱང་ཆུབ་ཀྱི་སེམས་ཟེར་ཏེ་དེ་ནས་ཁ་ནས་མ་ཞུ་ལ་དེ་ནས་ད་ང་དང་གཟུགས་པོ་བོ་དེ་ནས་བཀོལ་ཏེ་དེ་ནས་རང་སེམས་མི་རྒྱུད་དེ་ན་དེ་ནས་ཐུགས་བསམ་གསལ་ཏེ་ཧ་ལ་ལེ་དེ་ནས་འོ་ད་ཉམས་ལེན་ནི་ཐོག་ནས་དེ་ནས་ཉམས་ལེན་མི་ནིཊ་ 5 6 དེ་ནས་ 9 10 ཚག་པ་ལ་དེ་ནས་མཛད་ཐུབ་ན་དེ་ནས་བདེན་པའི་ནང་དེ་ནས་ང་དང་སེམས་མི་ནང་དེ་ནས་ཕན་ཐོགས་ཡོང་སྲིད་ཅེས་ཟེར་ནོག། དེ་མ་ནི་དེ་ནས་ང་དང་ཁ་ནས་ཙམ་ཞིག་བྱང་ཆུབ་ཀྱི་སེམས་བྱང་ཆུབ་ཀྱི་སེམས་ཟེར་འཇུག་ན་ཡང་དེ་ནས་ནམ་ཚག་པ་ང་དང་དེ་ནས་ཉམས་ལེན་མི་ཅོ་ཧ་ལ་ལེ། དེ་ནས་དེ་ཚག་པ་དེ་ནས་ང་དང་སེམས་མི་རྒྱུད་དེ་ན་དེ་ནས་བྱང་ཆུབ་ཀྱི་སེམས་སྐྱེ་ཐུབ་ཅེས་དཀགས་པོ་ནོག། ཡོང་ཐུབ་ཅེས་དཀགས་པོ་ནོག། དེ་ནས་གོང་ནས་གོང་དུ་འཕེལ་ཅེས་ད་མ་ནི་དེ་བོ་དཀགས་པོ་སོང་པ་སང་ན་དེ་ནས་ཁག་ཆེན་པོ་བོ་དེ་ནས་ད་ང་དང་གཟུགས་པོ་བོ་བད་དེ་དེ་ནས་ཐུགས་བསམ་ཧ་ལ་ལེ་ང་དང་གསལ་དགོས་ཤེས་པོ་ཁག་ཆེན་པོ་གྱུར་ཏེ་ཡོད་པ་སང་ན་ད་ཉམས་ལེན་པོ་ཡོང་ཡོང་མཉམ་པོ་དེ་ནས་ཀུ་ལེ་ཀུ་ལེ་བཅོས་ཏེ་དེ་ནས་རང་སེམས་མི་ནང་དེ་ནས་འོ་ད་སྤྲོ་བ་ཞིག་དང་དེ་ནས་དད་པ་ཞིག་ཧ་ལ་ལེ་དེ་ནས་སླེབས་པ་རང་མཉམ་པོ་དེ་ནས་ཁོ་རང་བཞིན་ནས་ང་དང་བརྩོན་འགྲུས་ཤིག་ཅོ་ཅོ་བ་ལེ། ད་ང་དང་སངས་རྒྱས་སི་ཆོས་དེ་ནས་ཉམས་ལེན་ཅོ་ཡ་ཡོད་ན་དེ་ནས་ང་དང་དགའ་དད་སྤྲོ་གསུམ་གྱི་སྒོ་ནས་དེ་ནས་ང་དང་ཅོ་དགོས་ས་ནོག་ཞུ་ར་ལེ། དགའ་དད་སྤྲོ་གསུམ་གྱི་སྒོ་ནས་དེ་ནས་ཉམས་ལེན་ཅོ་དགོས་ས་ནོག་ཟེར་ཏེ་གོ་མ་ད་དགའ་བ་དགོས་ས་ནོག། དམ་པའི་ཆོས་ལ་དགའ་བ། དེ་ནས་དམ་པའི་ཆོས་ལ་དད་པ་ཧ་ལ་ལེ། དེ་ནས་དམ་པའི་ཆོས་ལ་སྤྲོ་བ། དེ་ཚང་ཀ་དེ་ནས་ག་ཟུག་གི་སྐྱེ་ནོག་ཟེར་ན་དེ་ནས་ང་དང་ཚིག་ཙམ་དུ་དེ་ནས་ཁ་ནས་ཚིག་སྐམ་པོ་ཙམ་དུ་མ་བཏོན་པ་ལ་དེ་ནས་ང་དང་ནམ་རྒྱུན་ནི་མི་ཚེའི་ནང་ལ་དེ་ནས་འོ་ད་ལག་ལེན་དུ་ཁྱོངས་ཏེ་ཧ་ལ་ལེ། དེ་ནས་སེམས་མི་ནང་ཨི་ཟུག་ཞིག་བསམ་ན་ག་ཟུག་ཞིག་ཡོང་རག། ཨི་ཟུག་ཞིག་དེ་ནས་བསམ་པ་བཏང་ན་དེ་ནས་སེམས་མི་ནང་ཚོར་བ་ག་ཟུག་ཞིག་ཡོང་རག། དེ་ཚང་མ་དེ་ནས་ང་དང་ཀུ་ལེ་ཀུ་ལེ་དེ་ནས་ཉམས་ལེན་བཅོས་ཏེ་ཁྱོངས་ན་དེ་ནས་ཁོང་འོ་ད་ང་དང་སེམས་མི་རྒྱུད་དེ་ན་བྱིན་རླབས་འཇུག་ག་ནོག་ཞུ་ར་ལེ། ཀ་བོ་དེ་ནས་ང་དང་བླ་མ་སྐུ་བཞིའི་གངས་རི་ལ་མོས་གུས་ཀྱི་ཉི་མ་མ་ཤར་ན་ཧ་ལ་ལེ་བྱིན་རླབས་ཀྱི་ཆུ་རྒྱུན་མི་འབབ་པ། སེམས་མོས་གུས་འདི་ལ་ནན་ཏན་གྱིས་ཞུ་ག་ནང་བཞིན་ལ། ཀ་བོ་ང་དང་སངས་རྒྱས་ཁོ་རང་བཞིན་ནས་དེ་ནས་གངས་རི་དཀར་པོ་ཙོགས་ཡིན་ནོག། དེ་ནས་གངས་རི་དཀར་པོ་ནས་དེ་ནས་ཆུ་རང་བཞིན་ནས་འབབ་པ་ནོག། ནམ་ཚག་པ་དེ་ནས་ང་དང་ད་ཉི་མ་ཞིག་ཤར་ན་དེ་ནས་ཆུ་ཁོ་རང་བཞིན་ནས་འབབ་ཅེས་ཡིན་ནོག་ལེ། ཁོ་གངས་རི་རང་བཞིན་ནས་ཆུ་ཅན་སོང་པ་སང་ན། ཡིན་ན་ཡང་དེ་ནས་ཆུ་འབབ་པ་ལ་དེ་ནས་ཡང་བོ་ཕྱོགས་ནས་ཅི་དགོས་ས་ནོག་ཟེར་ན་ཉི་མ་ཞིག་ཤར་དགོས་ས་ཀྱག་པ། སོང་པ་སང་ན་ང་དང་དམ་པའི་ཆོས་དེ་ཁོ་རང་བཞིན་ནས་དེ་ནས་མ་ནས་བསམ་གྱིས་མི་ཁྱབ་པའི་དེ་ནས་བཀའ་དྲིན་གྱི་བདག་ཉིད་ཧ་ལ་ལེ། འོ་ད་ཚེ་འདི་དང་ཕྱི་མ་དང་རྣམ་པ་དེ་ནས་འོ་ད་དུས་དེ་ནས་ང་དང་ཕན་ཐོགས་པོ་དང་དེ་ནས་འོ་ད་མ་ནས་བསམ་གྱིས་མི་ཁྱབ་པའི་བྱིན་རླབས་ཅན་ཡིན་ནོག་པ། ཡིན་ན་ཡང་ད་བྱིན་རླབས་འཇུག་ཅེས་སི་ཕི་ཡ་དེ་ནས་ང་དང་ངི་ཕྱོགས་ནས་ཡང་དེ་ནས་མོས་གུས་ཀྱི་ཉི་མ་ཤར་དགོས་ས་ནོག་ཞུ་ར་ལེ། མོས་གུས་ཀྱི་མོས་པ་དང་གུས་པའི་ཉི་མ་བོ་མ་ཤར་ན་དེ་ནས་ང་དང་ཚང་མ་དེ་ནས་ཆོས་དེ་ནས་ང་དང་ཉམས་ལེན་མོས་གུས་དང་མཉམ་པོ་དེ་ནས་ཉམས་ལེན་མ་བཅོས་ན་དེ་ནས་ང་དང་འོ་ད་ཆོས་པོ་དེ་ནས་ཆོས་སི་བྱིན་རླབས་པོ་འཇུག་ཅེས་མ་ནོག་ལེ། དེ་ང་དང་སྤྱོད་སྟངས་པོ་མ་འགྲིག་ན་ལེ། འོ་ད་སྤྱོད་སྟངས་པོ་ག་ཟུག་འགྲིག་མ་ནོག་ཟེར་ན་ང་དང་འོ་ད་མང་ཆེ་བོ་དེ་ནས་ང་དེ་ཆོས་དེ་ནས་ཁ་ནས་ཧ་ལ་ལེ་ཚིག་འདྲ་པོ་ནང་བཞིན་ཅིག་བཏོན། དེ་ནས་ཕི་ལོག་གི་མི་ཡ་སྟན་ཅེས་ཤིག་ཙོགས་ཤིག་ཧ་ལ་ལེ་དེ་ཟུག་ཤིག་ཀྱང་བཅོན་འདུག་ན། དེ་ནས་ང་དང་ཆོས་སྤྱོད་སྟངས་པོ་མ་འགྲིག་ག་ཀྱག། དེ་ནས་བྱིན་རླབས་པོ་མ་འཇུག་ག་ཀྱག། དེ་ནས་ཡང་ན་ནིང་དེ་ནས་ཡང་ནག་བར་དོ་ཞིག་མཐོང་ས་ནས་སེམས་མི་ནང་སྡུག་བསྔལ་ཞིག་ཡོང་ས་ནས་ཡ་མ་ནས་དེ་ནས་ཟུག་རྔུ་ཞིག་ཡོང་ས་ནས་ཧ་ལ་ཡ་དེ་ནས་མ་འགྲིག་པ་ཞིག་དེ་ནས་རྐྱེན་ངན་བར་ཆད་ཅིག་ཡོང་ས་ནས་དེ་དུས་སི་ཀ་དེ་ནས་ང་དང་ཆོས་ཞུ་ན་དེ་བོ་མ་འགྲིག་པ་ཡིན་ནོག། དེ་བོ་དུས་མ་ནོག་གསུངས་ཏེ་ང་དང་གསུང་ང་མཛད་དོ་ལེ། འོ་ད་དེ་བོ་ཕི་ཡ་དེ་ནས་ང་དང་དམ་པའི་ཆོས་ཟེར་མཁན་པོ་དེ་ནས་དུས་དང་རྣམ་པ་བཞིན་དུ་དེ་ནས་ཀུ་ལེ་ཀུ་ལེ་ལ་དེ་ནས་རིམ་པ་བཞིན་དུ་དེ་ནས་ཚིར་ཚིར་བཞིན་དུ་དེ་ནས་ང་དང་གྲུབ་ན་ དེ་ནས་དེ་བས་དེ་ནས་ཕན་ཐོགས་པོ་དེ་ནས་སླེབས་པ་ཀྱག་མ་གཏོགས་ཤིག་གི་དེ་ནས་ང་དང་ནམ་ཞིག་དེ་ནས་ནག་བར་དོ་ཞིག་མཐོང་ཙ་ནས་དེ་ནས་སེམས་མེད་ན་སྡུག་བསྔལ་ཞིག་ཡ་ལན་ཆགས་ཤིག་མཐོང་ཙ་ནས་ཡ་མ་ནས་ཅི་མཐོང་ཞིག་མ་ནས་མ་འགྲིག་པ་ཞིག་ཡོང་ངེ་དུས་ལ་དེ་ནས་བླ་མ་དཀོན་མཆོག་གསུམ་པོ་མཁྱེན་སྐྱོབ་ཏུ་གསོལ་ཟེར་ན་དེ་ནས་དེ་བོ་སྐྱོབ་བཅོས་སི་དུས་མ་ཡིན་པ་སོང་པ་སང་ན་བླ་མ་དང་སངས་རྒྱས་དང་བྱང་ཆུབ་སེམས་དཔའ་བོ་ན་མཐུ་དང་ནུས་པ་མ་ཡིན་པ་མ་ནོག། ད་ང་དེའི་ཕྱོགས་ནས་མ་འགྲིག་པ་སོང་པས་དེ་ནས་སྦྱར་ཏེ་དེ་ནས་ང་དང་འོ་ད་དེ་ནས་སྐྱོབ་ཐུབ་པ་མེད་ཚུག་པ། འོ་དེ་བོ་སོང་པ་སང་ན་དེ་རང་རང་སོ་སོའི་ཕྱོགས་ནས་དེ་ནས་རྣམ་པར་དག་པ་ཧ་ལ་ལས་འོ་ད་ཀུན་སློང་རྣམ་པར་དག་པ་སེམས་རྣམ་པར་དག་པ་བཅོས་ཏེ་དེ་ནས་རང་རང་སོ་སོའི་དེ་ནས་ཚིག་རེ་རེ་ཡིན་ན་དེ་ནས་ཉི་མ་བཞིན་དུ་བསླབས་ཏེ་དེ་ནས་དེ་ཁ་དེ་ནས་ཤེས་རང་ཉམ་པོ་ལག་ལེན་དུ་བཏང་མ་བཏང་ན་དེ་ནས་ང་དང་ཙམ་ཞིག་ཤེས་ཏེ་འདུག་ན་ཡང་དེ་ནས་ང་དང་ནས་ཞུས་ཁན་ནང་བཞིན་ལ་གོ་བ་ལན་པ་བཞིན་དུ་ཁོག་ནས་འགྲོ་ཟེར་ཏེ་གོ་བ་ཞིག་གཅིག་པོ་ཐེབས་ཏེ་འདུག་ན་དེ་ནས་ཁོ་ཡང་ང་དང་བརྗེད་ཆ་ཅེས་ཟེར་ནོག་སོང་པ་སང་ན་ང་དང་དག་སའི་མདང་ངེ་དེ་ནས་འོ་ད་རྒྱུ་འབྲས་མན་ངག་བདུན་ནི་སྒོ་ནས་དེ་ནས་ང་དང་ལག་ལེན་པོ་དེ་ནས་ངས་མདང་ཞུས་ཚར། དེ་ནས་ལུས་རྣམ་སྣང་ཆོས་བདུན་ལ་བཞུགས་ཅེས། དྲང་པོ་བཞུགས་ཅེས། དེ་ནས་དེ་ན་གཙོ་བོ་ང་དང་དུས་དེ་ནས་སྐར་མ་8་9་3་4་5་6་ཧ་ལ་ལས་10། དེ་ནས་སྐར་མ་10་ཚག་པ་འདུག་ན་མ་གོ་མ་ད་མ་རྒྱས་པ་ནོག། སྐར་མ་5་ཚག་པ་བཞུགས་ཉན་ནང་མ་དེ་ནས་མ་ནས་རྒྱལ་ལ་ནོག་ཧ་ལ་ལས་སོང་པ་སང་ན་ད་ཀུ་ལེ་ཀུ་ལེ་བཅོས་ཏེ་སྐར་མ་10་12་13། འོ་དེ་ཚོ་ཞིག་ཚག་པ་ལ་དེ་ནས་ང་དང་ཞག་དུང་གཅིག་པོ་ནམ་རྒྱུན་ལ་དེ་ནས་སྒོམ་དགོས་ས་ནོག། དེ་ནས་ཁོ་ཉི་མ་གཅིག་གཅིག་གཉིས་ཤིག་སྒོམ་སྟེ་ཞག་མ་གཅིག་གཅིག་གཉིས་ཤིག་སྒོམ་སྟེ་ཧབ་ཏ་གཅིག་གཅིག་གཉིས་ཤིག་ཡོང་སྟེ་ལོ་གཅིག་གཅིག་གཉིས་ཤིག་སྒོམ་སྟེ་ཡོང་ཅེས་ཡོད་ཀྱག་ཟེར་ན་དེ་མ་ནས་ཡོང་སྲིད་ཅེས་པོ་མ་དཀགས་པོ་ནོག་པ་ཧ་ལ་ལས། ང་དང་སྤེ་ར་བཏང་བཏང་པོ་ད་ང་དེ་བདེན་པའི་ནང་ཞག་དུང་ཡོད་པིན་པ་བྱང་ཆུབ་ཀྱི་སེམས་སྟོང་ཉིད་རྟོགས་པའི་ལྟ་བ་ཟེར་ཏེ་ཧ་ལས་ཡོད་པ་ཡིན་ན་ཡང་དེ་ནས་ད་ཉམས་ལེན་ནི་ཀ་སླེབས་པ་ཐུག་པས་དེ་ནས་བདེན་པའི་ནང་མ་དཀགས་པོ་ཞིག་ཡིན་ནོག། སོང་པ་སང་ན་རང་རང་སོ་སོའི་ད་ཉམས་ལེན་པོ་མ་ཁག་ཆེན་པོ་ཡོད་ཀྱག། དེ་ནས་ང་དང་ཤེས་རྒྱ་རང་ཧ་གོ་གོ་ནང་མཉམ་དུ་མཉམ་དུ་ཉམས་ལེན་བཅོས་ན་འོ་དེ་ནས་ཕན་ཐོགས་སླེབས་པ་ནོག་མ་གཏོགས་ཅིག་གི་དེ་ནས་འོ་ད་ཧ་གོ་གོ་སྟེ་འདུག་བཏང་ན་དེ་ནས་ཕན་ཐོགས་མེད་ཀྱག་བསམ་འདུག་ཧ་ལ་ལས། འོ་ད་དེ་སོང་པ་སང་ན་ད་མདང་ང་དང་བྱང་ཆུབ་ཀྱི་སེམས་སྐྱེ་ཅེས་སི་ཕི་ཡ་དེ་ནས་ང་དང་འོ་ད་ཅི་ལོ་སྣ་གཉིས་ཡོད་ད་ལེ། དང་པོ་དེ་ནས་འོ་ད་རྒྱུ་འབྲས་མན་ངག་བདུན་གྱི་སྒོ་ནས་སྒོམ་ཚུལ་ཅིག་དང་དེ་ནས་བདག་གཞན་མཉམ་བརྗེའི་སྒོ་ནས་སྒོམ་ཚུལ་ཅིག། དེ་ནས་སྒོམ་ཚུལ་གཉིས་བཤད་ད་ད་དེ་ཀྱག། ད་མདང་ང་དང་འོ་ད་རྒྱུ་འབྲས་མན་ངག་བདུན་ནི་སྒོ་ནས་དེ་ནས་ངས་སྒོམ་ཚུལ་པོ་དེ་ནས་ངས་ཞུས་ཧ་ལ་ལས། དེ་འོང་དེ་ནས་མདང་ང་ལ་གཅིག་གཅིག་ཞུས་ཏེ་ད་ང་ནས་ཞུས་ན་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀུན་བཟང་བླ་མའི་ཞལ་ལུང་ན་གསུང་མཁན་པོ་དེ་ན་རྒྱུ་འབྲས་མན་ངག་བདུན་ནི་ཁ་ནས་སྒོམ་ཚུལ་པོ་གསུངས་ཏེ་ནོག་ཡ་ལེ། དེ་ནས་དེ་སྟིང་པོ་ན་དེ་ནས་རྒྱུ་འབྲས་མན་ངག་བདུན་པོ་རེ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 ་བཅོས་ཏེ་དེ་ནས་ང་དང་ད་ཧ་གོ་བོ་བཅོས་ཏེ་ང་རང་ཤེས་ཚོད་ཙོགས་ཤིག་ཞུས། ད་དེ་རིང་དེ་བདག་གཞན་མཉམ་བརྗེའི་སྐོར་ལ་ཞིག་དེ་ནས་ད་ཞུན་བསམ་ཧ་ལ་ལས། ད་སྒོམ་ཚུལ་གཉིས་པ་བོ་དེ་ནི་ང་དང་བདག་གཞན་མཉམ་བརྗེ་ཟེར་ཏེ་བདག་ཟེར་ན་ང་སོང་། གཞན་མ་ནི་གཞན་མ་སོང་། མཉམ་མ་ནི་མཉམ་པ་སོང་། བརྗེ་མ་ནི་བརྗེ་བ་ཟེར་ཏེ་འདུག་ཧ་ལ། འོ་ད་བདག་གཞན་མཉམ་བརྗེ་ཟེར་ཏེ་བཞི་ཡོད་ཀྱག་ད། ད་བདག་གཞན་མཉམ་བརྗེ་བོ་དེ་ནི་ང་དང་ཞུ་སྟངས་བས་ན་ད་བདག་གཞན་མཉམ་བརྗེ་བོ་དེ་ནི་ང་དང་ཚེ་ཕྱི་མ་དང་ཚེ་སྐྱེ་བ་སྔོན་མ་དང་དེ་ཚང་མ་མ་ནི་མེད་པ་ལ་དེ་ནི་མི་ཚེ་འདིའི་ནང་ན་དེ་ནི་ལྟ་སྟངས་ཅིག་ལྟ་ལུགས་ཤིག་ཙོགས་ཤིག་ཧ་ལས། ང་དང་དེ་བའི་ཁ་ནས་ང་དང་ར་དག་ས་ཡི་ཁ་ནས་དེ་ནི་ལྟས་ཏེ་དེ་ནི་ཧ་གོ་ཅེས་ཤིག་ཡིན་ཀྱག་སོང་པ་སང་ན་དེའོ་དེ་ནི་ང་དེ་ཉམས་ལེན་པོ་འོ་ད་མི་ཚེ་ཁོ་རང་ན་ང་དང་དེ་ནི་ཉི་མ་ཉི་མའི་མི་ཚེ་ཕུད་སྟངས་ཙོགས་ཟེར་ན་དེ་ནི་ང་དང་ཀུན་ནས་དེ་ནི་ཐུགས་བསམ་སལ་ཏེ་དེ་ཟུག་གི་དེ་ནི་བསམ་དགོས་ས་ཀྱག་ཟེར་དོ་དེ། ད་སོང་པ་ད་ན་ད་ང་དང་བདག་གཞན་མཉམ་བརྗེ་བོ་དེ་ནི་འོ་ད་དེ་བོ་དེ་ནི་ང་དང་སྐུ་མདུན་ཡིད་བཞིན་ནོར་བུའི་གསུང་ང་ནོག་ཞུ་རུག་ཡ་ལེ། སོང་པ་སང་ན་འོ་ད་ང་དང་མི་ཞིག་ཡིན་ན་ཧ་ལ་སེམས་ཅན་ཞིག་ཡིན་ན་ནི་དེ་ནི་ད་ང་དང་ཅི་ནོག་ད་དུད་འགྲོ་ཞིག་ཡིན་ན་ནི་ཁོ་ན་དེ་ནི་ཁར་ཇི་ཧ་ལེ། ཁར་ཇི་དེ་ནི་དོན་གཅིག་པོ་ཞིག་དེ་ནི་གྲོད་པ་འགྲངས་ཆ་ན་དེ་ནི་ཁོ་ངོ་ན་ཡང་ཅང་ཚེར་ཀ་ཁོང་ཁྲོ་མང་པོ་ཞིག་མེད་པ་དེ་ནི་སེམས་ལྷོད་ལྷོད་བཅོས་ཏེ་ཨ་རམ་བཅོས་ཏེ་བཞུགས་འདུག་ལེ། ཡིན་ན་ང་དང་མི་ཙོགས་ཤིག་ཡིན་ན་མི་ཡིན་ན་དེ་ནི་ཡང་ཁོ་རང་ཅི་ལོ་ཁར་ཇི་དང་ཧ་ལ་ལེ་དེ་ནི་གཅིག་པོ་དོན་དག་གཅིག་པོ་གྲོད་པ་གཅིག་པོ་འགྲངས་ཏེ་ན་དེ་ནི་མ་ཚིམ་པ་མ་འགྲིག་པ་ལ་དེ་ནི་ང་དང་ལྟོ་གོས་གཏམ་ཧ་ལས་གསུམ་མི་སྐོར་ལ་དེ་ནི་མ་ནི་འདྲ་མི་འདྲ་མང་པོ་ཞིག་དེ་ནི་བསམ་པ་བཏང་སྟེ་འདུག་མཁན་ཅིག་ཧ་ལས། དེ་ནི་ཡང་དེ་བའང་དེ་ནི་ལྟོ་རྒྱལ་ལ་གྲོད་པ་རྒྱལ་ལ་འགྲངས་དེ་ནི་གོས་ལའང་རྒྱལ་ལ་གོན་དེ་ནི་གཏམ་མང་དེ་ནི་སྙན་གྲགས་ཅན་གྱུར་ནང་ད་རུང་ཡང་དེ་ནི་མ་ཚིམ་པ་དེ་སང་དེ་ནི་དྲག་ག་ཞིག་དེ་ནི་དེ་སང་དེ་ཙམ་ཞིག་ཡང་དེ་སང་ཕྱུག་ག་ཞིག་དང་དེ་སང་དྲག་ག་ཞིག་གྱུར་ན་དེ་ནི་ ནས་ཡང་དེ་སང་འཇིགས་དེ་སང་སྐྲག་ཞིག་ཧ་ལེ། གོ་མ་ཡུལ་ལི་ན་ཡུལ་ཙོགས་ཤིག་ཡིན་ན་རང་རང་སོ་སོའི་ཡུལ་ལི་ན་དེ་ནས་རང་གཅིག་པོ་དེ་ནས་སྐད་སྙན་དང་དྲག་པོ་འགྱུར་ཤེས་ཙོགས་ཤིག། ད་དེ་བོ་དེ་བོ་འགྱུར་རང་ཉམ་པོ་ཡུལ་ལི་ནང་ནས་མ་འགྲིག་ག་དེ་ནས་ང་ཏང་རྒྱལ་ཁབ་བི་ནང་དྲག་པོ་འགྱུར་རིན་བསམ་སྟེ་དེ་ཟུག་གི་བསམ་པ་ཞིག་ཧ་ལེ། དེ་ནས་ཡང་རྒྱལ་ཁབ་བི་ནང་དེ་ནས་དྲག་པོ་རང་འཇིགས་པོ་འགྱུར་ན་དེ་ནས་འཛམ་བུ་གླིང་ན་དེ་ནས་ང་ཏང་སྙན་གྲགས་འགྱུར་ཤེས་སི་བསམ་པ་ཞིག། དེ་ནས་འཛམ་བུ་གླིང་ན་འགྱུར་ན་དེ་སང་དྲག་ག་ཞིག་ད་རུང་ང་མ་ནས་ངེ་སང་དྲག་ག་ཞིག་དང་ངེ་སང་འཇིགས་ག་ཞིག་མ་ནས་ཡོང་མི་དགོས། ང་རང་དང་དྲག་པོ་ཆེ་དགོས་ཤེས་ནི་བསམ་ཀ་ནས་དེ་ནས་ང་ཏང་དངངས་སྐྲག་ཞིག་ཡོང་འདུག་ལེ། འོ་ད་སོང་པ་སང་ན་ད་དེ་ཚང་མ་དེ་ནས་ང་ཏང་ཅི་ཅོ་དགོས་ས་ནོག་ཟེར་ན་བདག་གཞན་མཉམ་བརྗེ་ཟེར་མཁན་པོ་སྒོམ་ཟ་ནས། ཧ་ལ་ལེ། འོ་ད་ང་ཏང་ཚང་མ་གཅིག་གཅིག་ཡིན་མཁན་ནི་ཐུགས་བསམ་སལ་དགོས་ཤེས་པོ་ཁག་ཆེན་པོ་ཡིན་ཀྱག་ལེ། ང་ཏང་དག་ས་ཚགས་པ་ལ་དེ་ནས་ང་དང་མཉམ་པ་ཚང་མ་ང་དང་མཉམ་པ་ཡིན་ནོག། ང་དང་ཙོགས་ཡིན་ནོག། ང་དང་ཙོགས་ཀྱི་ཚོར་བ་ཡོང་ནོག། ང་སྡུག་བསྔལ་ཡོང་བ་ནང་བཞིན་ནི་སེམས་ཅན་ཚང་མ་ལའང་སྡུག་བསྔལ་ཡོང་ནོག། ང་བདེ་སྐྱིད་ཡོང་ན་དགོས་པ་དགོས་མཁན་ནང་བཞིན་ལ་དེ་ནས་སེམས་ཅན་ཚང་མ་ལའང་བདེ་བ་དང་སྐྱིད་པ་དགོས་ས་ནོག་ཧ་ལེ། འོ་ད་དེ་ཙོགས་དེ་ནས་ཐུགས་བསམ་སལ་ཏེ་ཧ་ལ་ལེ། འོ་ད་ང་ཏང་དེ་ནས་དེ་ཁ་ལག་ལེན་ཁྱོང་ན་དེ་ནས་ཀུ་ལེ་ཀུ་ལེ་བཅོས་ཏེ་ད་རང་བདེ་བ་དང་གཞན་བདེ་བ་དེ་ནས་བཀོད་ཐུབ་བ་ནོག་ལེ། སོང་པ་སང་ན་ད་ཨིན་ན་ཟུག་ག་ང་ཏང་ནམ་རྒྱུན་ནས་མཐོང་ལུགས་ཟེར་ན་དེ་ནས་ག་མི་ཞིག་གིས་སུ་ཞིག་གིས་དེ་ནས་རང་འདོད་རྐྱང་ཀ་བཅོས་ཏེ་ཡོད་ན་ཁོ་སྐྱིད་པོ་ཞིག་ནམ་ཞིག་ཡོང་ཏོག། དེ་ནས་ང་ཏང་ལྟ་ན་དེ་ནས་རང་འདོད་ཅོ་མཁན་ནི་མི་གུན་ན་སྐྱིད་པོ་ཞིག་དང་བདེ་སྐྱིད་ཞིག་མ་ནས་མ་འོངས་མཁན་ཞིག་ཧ་ལེ། དེ་ནས་གཞན་ཕན་བྱང་ཆུབ་ཀྱི་སེམས་སྐྱེད་མཁན་གུན་ན་དེ་ནས་མི་ཚང་མས་དེ་ནས་མ་ནས་བྱམས་སྙིང་རྗེ་བརྩེ་བ་དང་དེ་ནས་རོགས་པ་ཅོ་ཅེས་དང་མཉམ་པོ་དེ་ནས་ཁོང་ང་དེ་ནས་མ་ནས་ཅི་ཚང་མ་ཧ་ལ་ལེ་ཅི་ཚང་མའི་ཕྱོགས་ནས་དེ་ནས་བདེ་སྐྱིད་ཕུན་སུམ་ཚོགས་པ་ཞིག་ཡོང་མཁན་པོ་དེ་ནས་ང་ཏང་ཏན་ཏན་བཅོས་ཏེ་དེ་ནས་བསམ་པ་ཞིག་བཏང་སྟེ་ལྟ་ན་དེ་བོ་དེ་ནས་ང་ཏང་ཧ་གོ་ཀྱག། སོང་པ་སང་ན་ང་ཏང་བདག་རང་གཅེས་འཛིན་ཟེར་མཁན་པོ་དང་རང་དེ་ནས་འོ་ད་བདག་འཛིན་བདག་ཏུ་འཛིན་པ་བོ་དེ་ནས་ང་ཏང་མ་རིག་པའི་དབང་གིས་ཅོ་མཁན་པའི་བཞག་སྟེ་ང་ཏང་དེ་ནས་བསམ་པ་མ་བཏང་མཁན་པའི་བཞག་སྟེ་ང་ཏང་ཧ་མ་གོ་མཁན་པའི་བཞག་སྟེ་དེ་ནས་ང་ཏང་སྡུག་བསྔལ་འདྲ་མི་འདྲ་མང་པོ་ཞིག་མྱོང་སྟེ་ཡིན་མཁན་པོ། དེ་ནས་ང་ཏང་དག་ས་ཚགས་པ་དེ་ནས་ཐུགས་བསམ་མ་སལ་མཁན་ནི་བཞག་སྟེ་དེ་ནས་རང་ཡང་དེ་ནས་ཅི་ལོ་ད་སྡུག་བསྔལ་དང་ནགས་བར་དོ་མང་པོ་ཞིག་མཐོང་། ནན་མ་གཞན་མ་སེམས་ཅན་ཚང་མ་ཡང་དེ་ནས་ནགས་དང་བར་དོ་མང་པོ་ཞིག་བསྟན་ཏེ་ཧ་ལ་ལེ་འདུག་མཁན་པའི་དེ་ནས་སྐྱོན་མང་པོ་ཞིག་སོང་སྟེ་ཡོད་ཀྱག་ཞུ་རུ་ཧ་ལེ། སོང་པ་སང་ན་དེ་བོ་དེ་ནས་ཐུགས་བསམ་སལ་ཏེ་ད་བདག་གཞན་མཉམ་བརྗེ་ཟེར་མཁན་པོ་དེ་ནས་སྒོམ་དགོས་ཤེས་པོ། ད་མ་ཁག་ཆེན་པོ་ཡིན་ནོག་ཞུ་རུ་ཡ་ལེ། ད་དེ་བོ་དེ་ནས་ང་ཏང་བདག་གཞན་མཉམ་བརྗེ་ལ་དེ་ནས་ང་ཏང་དབྱེ་བ་ཕྱེས་ཏེ་ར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 ེ་སྒོམ་སྟངས་པོ་ཞུ་ན་དེ་ནས་མགོ་མ་བདག་གཞན་མཉམ་པ་ཟེར་ཏེ་ཧ་ལེ། མགོ་མ་ཁོ་རང་སྒོམ་སྟངས་པོ་གཅིག་པོ་བདག་གཞན་མཉམ་པ། དེ་ནས་ང་དང་བདག་མ་ནི་ང་གཞན་མ་ནི་གཞན་མ་མཉམ་པ་མ་ནི་ང་གཞན་གཉིས་ཀ་འདྲ་འདྲ་ཡིན་ནོག་ཟེར་ཏེ། ག་ཟུག་གི་ང་སྐྱིད་པོ་དགོས་ས་དེ་ཙོགས་སེམས་ཅན་ནང་བཞིན་སུ་ཞིག་ཡིན་ན་ཁོ་ཚང་མ་ལ་སྐྱིད་པོ་དགོས་ས་ནོག། ག་ཟུག་གི་ང་དེ་ནས་ཅི་ལོ་ད་སྙན་གྲགས་དགོས་ས་དེ་ན་ཙོགས་ནང་བཞིན་ནས་སེམས་ཅན་གཞན་མ་སུ་ཞིག་ཡིན་ན་ཁོང་ཚང་མ་སྙན་གྲགས་དགོས་ས་ནོག་ཧ་ལ་ལེ། སོང་པ་སང་ན་ཅི་ཞིག་ག་ཟུག་ཞིག་ང་དགོས་ས་དེ་རང་འདྲ་འདྲ་དེ་ནས་ཁོང་ཚང་མ་ལ་ཡོད་ཀྱག་བསམ་མཁན་ནི་བསམ་པ་བཏང་སྟངས་པོ་དེ་ནས་བདག་གཞན་མཉམ་པ་ཟེར་དུག་ལེ། གཉིས་པ་བོ་དེ་ནས་རང་གཅེས་འཛིན་གྱི་སྐྱོན་བསམ་པ་ཟེར་ཏེ། དེ་ནས་ང་ཏང་རང་གཅེས་འཛིན་རང་གཅེས་པར་འཛིན་ཏེ་ཡོད་ན་བདག་ཏུ་ཧྲན་ཏེ་འཛིན་ཏེ་ཡོད་ན་དེ་བོ་དེ་ནས་སྐྱོན་ཅི་ཡོད་ཀྱག་ཧ་ལ་ལེ། དེ་བོའི་སྐོར་ལ་བསམ་པ་བཏང་སྟངས་ཅིག་གསུངས་ཏེ་འདུག་ལེ། གསུམ་པ་དེ་ནས་གཞན་གཅེས་འཛིན་གྱི་ཡོན་ཏན་བསམ་པ། གལ་ཏེ་དེ་ནས་རང་གཅེས་འཛིན་པོ་ཕངས་ཏེ་དེ་ནས་གཞན་མ་གཅེས་པ་འཛིན་ན་དེ་བོ་དེ་ནས་ཕན་ཐོགས་ཅི་ཡོད་ཀྱག་ཧ་ལ་ལེ། དེ་བོའི་ནང་ཡོན་ཏན་ཅི་ཡོད་ཀྱག། དེ་བོ་དེ་ནས་ང་ཏང་འོ་ད་འོ་དེའི་སྐོར་ལ་ཞིག་དེ་ནས་བསམ་པ་བཏང་ཅེས་ཤིག་ཧ་ལ་ལེ། དེ་ནས་བཞི་པའོ་བདག་གཞན་བརྗེ་བ་ཟེར་ཏེ། བདག་དང་གཞན་གཉིས་ཀ་བོ་དེ་ནས་འོ་ད་ཕི་ལིང་པོ་ཧ་ལ་ལེ། རང་གཅེས་འཛིན་དང་རང་གཅེས་འཛིན་པོ་དེ་ནས་ང་ཏང་ཅི་ལོ་ད་ཅི་ག་བཅོས་ཏེ་རང་གཅེས་འཛིན་པོ་སྤངས་ཏེ་གཞན་གཅེས་འཛིན་གཉིས་ཀ་དང་མཉམ་པོ་བརྗེ་ཅེས། རང་གཅེས་འཛིན་པོ་སྤངས་ཏེ་གཞན་གཅེས་འཛིན་མཉམ་པོ་ད་བརྗེ་ཅེས་ཧ་ལ་ལེ། འོ་དེ་བོ་ཡིན་ནོག་ཞུ་རུ་ཡ་ལེ། ད་ང་ཏང་སྒོམ་སྟངས་པོ་ཧ་ལ་ལེ། སྒོམ་སྟངས་པོ་དེ་ནས་མདང་ང་ལ་ད་རྒྱུ་འབྲས་མན་ངག་བདུན་ང་ཏང་སྒོམ་མ་ཀྱག་པ་སྒོམ་སྟེ་ནོག་པ་ཧ་ལ་ལེ། འོ་ད་འོ་དེ་སྒོམ་སྟངས་པའི་ནང་ནས་ད་མགོ་མ་ང་ཏང་བཏང་སྙོམས་པོ་སྒོམ་སྟེ་དེ་ནས་མགོ་མ་བདག་གཞན་མཉམ་པ། དེ་ནས་རང་གཅེས་འཛིན་གྱི་སྐྱོན་བསམ་པ། དེ་ནས་གཞན་གཅེས་འཛིན་གྱི་ཡོན་ཏན་བསམ་པ། དེ་ནས་བདག་གཞན་བརྗེ་བ་ཚང་མ་ཀུ་ལེ་ཀུ་ལེ་སྒོམ་ན་འགྲིག་སྟེ་ནོག་ཅིག་ཅིག་ཧ་ལ་ལེ། གཉིས་པ་བོ་དེ་ནས་ང་ཏང་ རྒྱུ་འབྲས་མན་ངག་བདུན་ནང་ནས་དེ་ནས་མགོ་མ་བཏང་སྙོམས་པོ་སྒོམ་ཧ་ལ། དེ་ནས་མར་ཤེས། དེ་ནས་དྲིན་དྲན་དྲིན་གཟོ་ཚང་ཀ་ཧ་ལ་ལེ། དེ་ནས་དེ་ཚང་པ་སྒོམ་པའི་སྟིང་པོ་ན་དེ་ནས་བདག་གཞན་མཉམ་པ། དེ་ནས་རང་གཅེས་འཛིན་གྱི་སྐྱོན་བསམ་པ། གཞན་གཅེས་འཛིན་གྱི་ཡོན་ཏན་བསམ་པ། དེ་ནས་བདག་གཞན་བརྗེ་བ། དེ་ནས་དེ་ཟུག་གི་ཀུ་ལེ་ཀུ་ལེ་སྒོམ་ནའང་འགྲིག་ག་ནོག་ཞུ་རུག་སུ་སྐྱོ་ཚ་ལེ། ད་ཨི་བོ་དེ་ནས་ང་དང་སྒོམ་ན་དེ་ནས་བདེན་པའི་ནང་ད་སེམས་མི་ནང་ང་དང་ཙ་པིག་ཞིག་འགྱུར་བ་ཞིག་ཡོང་བ་ཀྱག་ཡོད་ལེ། སོང་པ་སང་ན་འོ་ད་མ་ཁག་ཆེན་པོ་སོང་སྟེ་ཞུས་པ་སང་ན་དེ་བོ་ཞུས་ཏེ་ནོག་ད། ད་ཚང་མའི་སང་སྔན་ལ་དེ་ནས་བདག་གཞན་མཉམ་པ་ཧ་ལ་ལེ། འོ་ད་བདག་གཞན་མཉམ་པ་ཟེར་མཁན་པོ་ག་ཟུག་ཞིག་ག་ཞུ་ནོག་ཟེར་ན་དང་པོ་བོ་ཡིན་ན་ལེ། བདག་གཞན་མཉམ་པ་ག་ཟུག་གི་སྒོམ་དགོས་ས་ནོག་ཞུ་རང་ཡིན་པོ། དེ་ནས་ཚང་མའི་སང་སྔན་ལ་སྡུག་བསྔལ་མི་འདོད་པ་བདེ་བ་འདོད་པ་ཚང་མ་ལ་གཅིག་གཅིག་ཡིན་ནོག་ཟེར་ཏེ་འདུག་ལེ། ག་ཟུག་གི་ང་སྡུག་བསྔལ་དགོས་ས་མེད་པ་ཧ་ལ་ལེ། ང་ཡིན་ན་ང་རང་ང་སྡུག་བསྔལ་དགོས་ས་མེད། ཧ་ལ་ལེ། དེ་ན་ཙོགས་སེམས་ཅན་གཞན་མའང་སྡུག་བསྔལ་དགོས་མཁན་ཅིག་ཡོད་ཀྱག་ག་ཟེར་ན། སུ་གཅིག་གཅིག་ཡང་སྡུག་བསྔལ་མ་ནེ་དགོས་ས་མ་ནོག་པ་ཧ་ལ་ལེ། ང་དང་ནམ་རྒྱུན་ནང་བཞིན་ཡོངས་ཏེ་ནོག། སོང་པ་སང་ན་སེམས་ཅན་འབུ་ཚིགས་དྲེད་མོག་ཞིག་ཡིན་ན་བང་རྐྱང་བཏང་ཡོད་ན་དེ་ནས་ཁོ་སྡུག་བསྔལ་ཅིག་རྩ་ལ་ལ་བང་མ་བཏང་བདེ་བ་རྩ་ལ་ལ་བང་བཏང་སྟེ་ནོག་པ། ད་དེ་ན་ཙོགས་ལ་ག་ཟུག་གི་ང་སྡུག་བསྔལ་དགོས་ས་མེད་ཧ་ལ་ལེ། སྡུག་བསྔལ་མི་འདོད་པ། དེ་ན་ཙོགས་ལ་སེམས་ཅན་སུ་གཅིག་གང་སྡུག་བསྔལ་དགོས་ས་མ་ནོག། ག་ཟུག་ལ་ང་བདེ་བ་དགོས་ས་ཡོད། དེ་ན་ཙོགས་ལ་སེམས་ཅན་ཚང་མ་ལའང་བདེ་བ་དང་བདེ་སྐྱིད་དགོས་ས་ནོག། དེ་ཕི་ཡ་ང་སྡུག་བསྔལ་དགོས་ན་ང་བདེ་བ་དགོས་ན་དེ་ནས་བདེ་བ་བོ་ག་ཟུག་ཡོང་ནོག་ཟེར་ན་ང་རང་གཅིག་པས་བཅོས་ཏེ་བདེ་བ་ཡོང་ཅེས་མ་ནོག་པ་ཧ་ལ་ལེ། ང་རང་གཅིག་པས་བཅོས་ཏེ་བདེ་བ་ནམ་ཡང་ཡོང་ཤེས་ཅེས་མ་ནོག། ང་བདེ་བ་དགོས་ས་ཟེར་ན་ང་རང་གཅིག་པས་བཅོས་ཏེ་བདེ་བ་ཡོང་དགོས་ཤེས་མ་ནོག་པ། ཡོང་ཅེས་སང་ཡིན་ནང་མ་ནོག་པ། ག་ཟུག་གི་ཞུས་ན་དེ་ནས་ང་དང་ནང་ཚང་གཅིག་གི་ནང་ཡོད་ན་ཧ་ལེ། ནང་ཚང་གཅིག་གི་ནང་ཡོད་ན་དེ་ནས་ནང་ཚང་གཅིག་གི་ནང་མི་དེ་ནས་ང་དང་རང་གཅེས་པ་ཚང་མའི་སང་ཉེ་མོ་གཉེན་ཉེ་བ་ཙོགས་པོ་དེ་ནས་ཟུར་མོ་ཧྲན་ཏེ་ཞིག་ཡོངས་ཏེ་ཡོད་ན། ནག་བར་དོ་ཧྲན་ཏེ་ཞིག་མཐོང་ང་ཡོད་ན་དེ་ནས་ང་དང་སྐྱིད་པོ་ཡོང་ཤེས་ཅེས་ཡིན་ནོག་ཟེར་ན། དེ་སེམས་པོ་རང་བཞིན་ནས་ཁོ་སྐྱིད་པོ་བཅོ་ཡིན་བསམ་ནའང་ཡོང་ཅེས་དཀགས་པོ་ནོག་ཧ་ལ་ལེ། སོང་པ་སང་ན་ང་དང་འཛམ་བུ་གླིང་འདིའི་ནང་ལ་ཧ་ལ་ལེ་ང་དང་ཡོད་མཁན་ནི་ཁོར་ཡུག་ག་ཡོད་མཁན་ནི་སེམས་ཅན་གྲངས་མང་པོ་ཞིག་ག་དེ་ནི་ནགས་མང་པོ་ཞིག་བསྟན་ཏེ་ང་རང་ལ་སྐྱིད་པོ་དགོས་ཤེས་རག་བསམ་ན་དེ་ནི་ཡོང་འདུག་ཟེར་ན་ཡོང་ཅེས་མེད་ཀྱག། མི་ཡོང་ཅིག་དང་དེ་བས་དེ་ནི་ང་དང་རྒྱུ་རྐྱེན་བྱས་ཏེ་དེ་ནི་དེ་བས་འབྲས་བུ་བོ་དེ་ནི་ང་དང་ཚང་མ་ལ་དང་དེ་རེ་མཐོང་ཡིན་ནོག་པ། དུས་དང་རྣམ་པ་བཞིན་དུ་ང་དང་སེམས་ཅན་ཚང་མ་ལ་ནག་བར་དོ་མང་པོ་ཞིག་ས་སེམས་ཅན་ཉི་མ་གཅིག་གཅིག་གི་ནང་ང་དང་འཛམ་བུ་གླིང་ནང་དེ་ནས་མི་གུན་ནས་རང་དོ་དེ་བྱས་ཏེ་ཧ་ལ་ལེ་ཁེ་ན་ཅེ་བྲོ་བ་ཞིམ་པོ་གཅིག་པོ་ཚོར་ཅེས་སི་བྱས་ཏེ་མ་ནེ་ཀ་རོར་མ་ནེ་མང་པོ་ཞིག་ཧ་ལེ་ཀ་རོར་མང་པོ་ཞིག་གི་སེམས་ཅན་ནས་སྲོག་དེ་ནས་ང་དང་སད་དེ་དེ་ནས་ཟ་རྒྱག་དེ་བང་དེ་ནས་སེམས་མེད་ན་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་ཟེར་མཁན་པོ་རྩ་གཅིག་ཡང་མེད་པའི་ཟ་མཁན་ནི་དེ་ནས་དེ་བས་བཀའ་དྲིན་ལ་དེ་ནས་ང་དང་འོ་ད་ང་དང་ཚང་མ་ཡང་དེ་ནས་མཐར་ཐུག་ག་དེ་ནས་འོ་ད་བདེ་སྐྱིད་མེད་མཁན་ཆ་རོ་ལེ། འོ་ད་ཟུར་མོ་འདྲ་མི་འདྲ་ཡོངས་ཏེ་དེ་ནས་ང་དང་ནག་བར་དོ་མང་པོ་ཞིག་མཐོང་འདུག་ལེ། ཅི་ཕི་ཡོངས་སོང་ནོག་ཟེར་ན་ང་དེ་ཡོད་མཁན་ནི་ང་དང་རང་དེ་ནས་ནང་ཚང་ན་ཡོད་མཁན་ནི་སེམས་ཅན་ཨ་བོ་ཚང་མ་ལ་ནག་དང་བར་དོ་དང་སྡུག་བསྔལ་མང་པོ་ཞིག་བསྟན་ཏེ་དེ་ནས་ང་སྐྱིད་པོ་བདེ་སྐྱིད་དགོས་ཤེས་རག་ཟེར་ན་ཡོང་ཤེས་ཅེས་མེད་ཀྱག་ལེ། སོང་པ་སང་ན་ང་དང་བདེ་སྐྱིད་ཡོང་བ་ལ་ང་དེ་ཚང་མ་འོ་ཁྲིད་དགོས་པ་ཧ་ལེ་ལེ། རང་བདེ་སྐྱིད་ཞིག་དགོས་ས་ཡོད་ན་དེ་ང་རང་གཅིག་པོ་རང་སྐྱིད་པོ་ཡོང་ཤེས་རག་ཟེར་ཏེ་དེ་ནས་ང་དང་ཅི་ལོ་ཁ་ལུང་ཚང་མ་བཙོག་པོ་ཅེས་ཟེར་བོར་ཧ་ལེ། ཅི་ལོ་དེ་ནས་ལྕང་མ་མ་བཙུགས། དེ་ནས་མ་ནེ་ཀ་རུ་ཆ་ནང་དེ་ནས་ཀ་ཅ་ར་ཕོང་ཧ་ལེ། དེ་ནས་མ་ནེ་པོ་ལུ་ཤན་ཕེ་ལ་ཡི་བཅོས་ཏེ་དེ་ནས་མ་ནེ་འདྲ་མི་འདྲ་མ་ནེ་མང་པོ་ཞིག་བཅོས་ཏེ་ཧ་ལེ། དེ་ནས་པེ་ནེ་རྐྱང་ཀ་བཅོས་ཏེ་འདུག་སྟེ་དེ་ནས་ང་སྐྱིད་པོ་ཡོང་དགོས་ཤེས་རག་ཟེར་ན་ཡོང་ཅེས་སི་ཁོ་ཡོང་ཅེས་ཁོ་རང་མེད་དེ་ནོག་ལེ། ད་ང་དང་རང་རང་སོ་སོའི་དེ་ནས་བསམ་པ་བཏང་སྟངས་པོ་ཧ་ལ་ལེ། ང་དེ་ཀུན་སློང་པོ་བསམ་པ་བཏང་སྟངས་པོ་ཕྲ་མོ་སོང་པའི་བཞག་སྟེ་དེ་ནས་བདག་གཅིག་པོ་འཛིན་ཏེ་འདུག་པ་སང་ན་དེ་ནས་དེ་ན་མདུན་པོ་མ་ནེ་མ་མཐོང་མཁན་ནི་བཞག་སྟེ་དེ་ནས་ཁ་ལུང་བཙོག་པོ་བཅོས་དེ་ནས་དེ་ཚང་མ་མ་ནེ་ངན་པ་བཙོག་པོ་བཅོས་པ་སང་ན་དེ་ནས་ལུས་པོ་རྒྱལ་ལ་མ་འོངས་པ་དེ་ནས་སྡུག་བསྔལ་པོ་རང་ཁ་སླེབས་འདུག་བ་ལེ་མཇུག་མའི་ཁ། དེ་ཚང་མ་ཅི་བཞག་སྟེ་ཡོང་ས་ནོག་ཟེར་ན་འོ་ད། འོ་ད་ང་བདེ་བ་དགོས་འདུག་བསམ་སྟེ་ཧ་ལེ་སེམས་ཅན་ཚང་མ་བདེ་བ་དགོས་འདུག་མ་ནེ་ང་དང་སེམས་མེད་ན་དེ་ནས་བསམ་པ་མ་བསམ་མཁན་ནི་དེ་ནས་སྐྱོན་པའི་བཞག་སྟེ་ཧ་ལ་ལེ། འོ་དེ་བའི་བཞག་སྟེ་ནོག། ད་ང་སྡུག་བསྔལ་མ་དགོས་ས་ཙོགས་སེམས་ཅན་ཚང་མ་ལ་སྡུག་བསྔལ་དགོས་ས་མ་ནོག་བསམ་སྟེ་དེ་ནས་ཚང་མའི་ཕི་བསམ་པ་བཏང་ན་དེ་ནས་བདེན་པའི་ནང་ཚང་མ་ལ་ཕན་ཐོགས་ཡོང་ཀྱག། ཚང་མ་ལ་བདེ་སྐྱིད་ཡོང་ཀྱག། རང་རང་བདེ་སྐྱིད་མཉམ་དུ་ཡོང་ཀྱག། འོ་ད་བདག་གཞན་མཉམ་བརྗེ་དང་པོ་བོ་དེ་ནི་ སྡུག་བསྔལ་མི་འདོད་པ་ང་ཏང་ཚང་མ་སེམས་ཅན་ཚང་མ་གཅིག་གཅིག་ཡིན་ནོག། ཚང་མ་ལ་སྡུག་བསྔལ་འདོད་ད་མ་ནོག་ཧ་ལ་བསམ་སྟེ་དེ་ནི་སེམས་མི་ན་ཐུགས་བསམ་ཅིག་སལ། དེ་ན་ཙོགས་ལ་ང་བདེ་བ་འདོད་ད་ཙོགས་ལ་སེམས་ཅན་ཚང་མ་ལ་བདེ་བ་འདོད་ད་ནོག་གོ་ས་ནོག་ཧ་ལ་བསམ་པའི་དེ་ནི་འོ་ད་ཐུགས་བསམ་ཅིག་ཅིག་སལ་ཅེས་པོ་དང་པོ་བོ་ལེ། དེ་ནས་གཉིས་པ་བོ་ཐོབ་ཐང་གཅིག་མཚུངས་ཟེར་དོ། ཐོབ་ཐང་ཧ་ལ་ལེ་ང་ཏང་ཐོབ་ཐང་ཡང་དེ་ནི་སེམས་ཅན་ཚང་མའི་ཐོབ་ཐང་གཅིག་གཅིག་ཡིན་ནོག་ཟེར་ཏེ་ང་ཐོབ་ཐང་ཙམ་ཞིག་ཡོད་དེ་ཙམ་ཞིག་ཐོབ་ཐང་པོ་སེམས་ཅན་ཚང་མ་ལ་ཐོབ་ཐང་ཐོབ་དགོས་ཤེས་པོ་ཁག་ཆེན་པོ་ཡིན་ནོག་གསུངས་པས་ཧ་ལེ། འོ་ད་ཨིའུ་སྐུ་མདུན་ཡིད་བཞིན་ནོར་བུའི་ང་ཏང་དུས་དང་རྣམ་པ་བཞིན་དུ་གསུངས་འདུག་ཧ་ལེ། ད་ང་ཏང་མི་རིགས་ཚང་མ་ཡིན་ན་སོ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 ་ཡིན་ནོག། ང་ཆོས་ལུགས་སོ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 ་ཡིན་ནོག་པ། ཡིན་ནའང་ཐོབ་ཐང་པོ་ཚང་མ་ལ་ཐོབ་ཐང་རང་རང་སོ་སོའི་ཐོབ་ཐང་པོ་འདྲ་འདྲ་ཡོད་ཀྱག་གསུངས་འདུག་ལེ། དེ་མ་ནེ་ང་ཏང་རང་དོན་ཅིག་བཅོས་སེ་ང་ཏི་ནམ་དུས་དང་རྣམ་པ་བཞིན་དུ་ཡང་དེ་ནས་པེ་ནེ་ཞིག་ཡོད་ན་ང་རང་གཅིག་པོ་ཀ་རོར་པ་ཏི་མ་ནེ་ཨ་རབ་པ་ཏི་གྱུར་ན་མིང་འཛམ་བུ་གླིང་ན་སྙན་གྲགས་ང་རང་གཅིག་པོ་ཞིག་གྱུར་ན་བསམ་སྟེ་བསམ་པ་བཏང་ཀ་ནས་དེ་ནས་དེ་ཐུགས་རྗེ་བཀའ་དྲིན་ལ་བརྟེན་ཏེ་དེ་ནས་ང་ཏང་ངའི་ཡུལ་དེ་ནས་ངའི་རྒྱལ་ཁབ་ཟེར་ཏེ་དེ་ཟུག་གི་དེ་ནས་ང་ཏང་འཛིང་མོ་བཏང་སྟེ་གནོད་དེ་འཁྲབ་སྟེ་གཅིག་དང་གཅིག་སར་ལོ་བཏང་སྟེ་འདྲ་མི་འདྲ་མང་པོ་ཞིག་འདུག་ཨ་ལེ། དེ་ཅི་སོང་སྟེ་ནོག་ཟེར་ན་འོ་ད་ང་ཏང་ཐོབ་ཐང་པོ་ཨ་ལ་ང་ཏང་ཚང་མའི་དེ་ནས་ཐོབ་ཐང་པོ་འདྲ་འདྲ་ཐོབ་དགོས་ཤེས་ནོག་བསམ་ཀ་ནས་དེ་ནས་བསམ་པ་བོ་ང་ཏི་རྒྱུད་དེ་ན་རང་བཞིན་ནི་མེད་མཁན་བེ་བཞག་སྟེ། གལ་ཏེ་འོ་ད་ཐོབ་ཐང་པོ་ཚང་མ་ལ་འདྲ་འདྲ་ཡོང་དགོས་ཤེས་ནོག། ང་རང་གཅིག་པུ་རྒྱན་ལ་སོང་སྟེ་དེ་ནས་ཕན་ཐོགས་ཅང་མེད་ཀྱག་བསམ་ན་ཧ་ལེ། འོ་ད་སྙིང་རྗེ་དག་ས་ཨི་ཀ་ཡོད་ཀ་ནས་དེ་ནས་ཅི་ལོ་ད་ངལ་བ་ཅན་ཧ་ལེ། ཁོང་ངོ་དེ་ནས་མཚན་ཉི་མ་བང་བཏང་མཁན་གུན་ནང་ཐོབ་ཐང་འདྲ་འདྲ་ཡོད་དེ་ནོག་པ། དེ་ང་རང་གཅིག་པའི་པེ་ནེ་བོ་ཡོད་མཁན་བོ་ཏུམ་ང་རང་གཅིག་པའི་བསགས་ཏེ་བོར། དེ་ནས་ང་རང་མ་ནས་འཇིགས་པོ་དང་དྲག་པོ་ཞིག་བཅོས་ཏེ་དེ་ནས་ཨ་ཚང་མ་མཐོང་ཆུང་བཅོས་ཏེ་སྣང་མེད་བཅོས་ཏེ་ཁོ་ཚང་མ་མ་ནས་བུ་རང་མ་ནས་ཅི་ཡང་མ་ནོག་པ་ཁོ་ཙོག་པོ་ཟེར་ཏེ་དེ་ཟུག་གི་ཐུགས་བསམ་བཏང་སྟེ་འདུག་ན་དེ་ནས་དག་ས་ཕིལ་དག་ས་དེ་ནས་ང་ཏང་ཅི་ལོ་ཕི་ལ་ཅིག་ད་འགྲིག་སྟེ་ནོག་པ། ཡིན་ན་ཡང་མཐར་ཐུག་ལ་དེ་ནས་ཁོ་ཅང་མ་ཕན་ན་ནོག། འོ་ད་དེ་ཕེ་ཚ་ན་ང་ཏང་ཐོབ་ཐང་བང་དེ་ནས་ཚང་མའི་ཐོབ་ཐང་པོ་གཅིག་གཅིག་ཡིན་ནོག་ཧ་ལ་ལེ། ཚང་མ་ཐོབ་ཐང་འདྲ་འདྲ་ཐོབ་དགོས་ཧ་ལེ། སེམས་ཅན་ཚང་མ་ཞིག་ཡིན་ན་དེ་ནས་བདེ་སྐྱིད་དགོས་མཁན་སོང་པ་སང་ན་ཁོང་ཚང་མ་ལའང་ཧ་ལེ་ཐོབ་ཐང་པོ་དེ་ནས་འདྲ་འདྲ་ཐོབ་དགོས་བསམ་སྟེ་དེ་ཟུག་གི་དེ་ནས་ཐུགས་བསམ་སལ་དགོས་ས་ནོག་ཞུ་རོ་ལེ། དེ་ནས་གསུམ་པའི་ཁ་ནུས་པ་གཅིག་མཚུངས་པ་ཟེར་ཏེ་ནུས་པ། ད་ནུས་པ་ཟེར་ན་ང་ཏང་པ་ཝར་ཟེར་ཏེ་ནོག་པ། ད་པ་ཝར་བོ་དེ་ནས་ཚང་མའི་ནང་གཅིག་གཅིག་ཡོད་དེ་ནོག་པ་ཧ་ལེ། ད་ཡོད་དེ་ནོག། ད་པ་ཝར་ང་ཏང་ཚང་མའི་ནང་ནུས་པ་བོ་སྟོབས་པོ་དེ་ནས་ཤུགས་པོ་ཚང་མའི་ནང་ཡོད་དེ་ནོག་པ། ཡིན་ནའང་ད་ང་ཏང་ཅི་ལོ་ད་བེད་སྤྱོད་བཏང་མ་ཤེས་ཧ་ལ་ལེ། ག་ཟུག་གི་དེ་ནས་ཡུས་ཅོ་འོ་ཤེན་ཏེ་བོ་ཡུས་ཅོ་མ་ཤེས། དེ་ནས་ཁ་ཅིག་ནི་དེ་ནས་མ་ནས་རང་དྲག་ཏུ་སོང་སྟེ་ཁོ་རང་ང་དེ་ནས་ནུས་པ་དང་པ་ཝར་ཞིག་སང་མཁན་བཅོས་ཏེ་ཨ་ཚང་མ་མཐོང་ཆུང་བཏང་སྟེ་དེ་ཟུག་གི་དེ་ནས་འདྲ་མི་འདྲ་མང་པོ་ཞིག་བཅོས་ཏེ་འདུག་ལེ། གལ་ཏེ་ང་ཏང་དེ་ཟུག་བསམ་མ་ཡོད་ན་སེམས་ཅན་ཚང་མས་དེ་ནས་ནུས་པ་བོ་སྟོབས་པོ་དེ་ནས་ཚང་མ་ལ་དེ་ནས་གཅིག་གཅིག་ཡོད་ཀྱག་ཧ་ལ། ང་ཏང་དེ་ན་ཙོགས་ཡིན་ནོག་བསམ་སྟེ་དེ་ནས་ཐུགས་བསམ་སལ་ན་དེ་ནས་གཞན་སེམས་ཅན་ཚང་མ་ང་ཏང་ནུས་པ་མེད་མཁན་ཧ་ལ་ལེ། སྐྱབས་མེད་མཁན་སྐྱོབ་མེད་མཁན་མགོན་མེད་མཁན་དེ་ནས་ཁོང་ཀུན་ན་དེ་ནས་ང་ཏང་སེམས་མེད་ན་ཁོང་ན་སེམས་ཤུགས་སྤར་ཉན་ཅེས་ཡིན་ནོག་པ་ཧ་ལེ། དེ་མ་ནི་འོ་ད་ཁོང་ན་ནུས་པ་མེད་ཀྱག་བསམ་སྟེ་ཁོང་ཅང་ཅོ་ཉན་ན་མ་ནོག་པ། ཁོང་ད་མ་ནི་ཁོ་རང་དེ་ཟུག་གི་ཡིན་ནོག་བསམ་སྟེ་མཐོང་ཆུང་བཏང་སྟེ་དེ་ནས་མ་ནི་འོ་ད་དེ་ཟུག་བཅོས་ཏེ་འདུག་ན་དེ་ནས་མ་ཕན་ན་ནོག་ཟེར་ཏེ་དེ་ཕེ་ཐུགས་བསམ་གསུམ་པ་བོ་ཅི་སལ་དགོས་ས་ཀྱག་ཟེར་ན་འོ་ད་བདག་གཞན་མཉམ་བརྗེའི་ནང་ནས་ཡིན་ནོག་ཧེ་ལེ། ད་ང་དང་གཞན་མ་གཉིས་ཀ་ཙོགས་ཡིན་ནོག་བསམ་ཙ་ནས་ཅི་ཅི་བསམ་དགོས་ས་ནོག་ཟེར་ན་འོ་ད་གསུམ་པ་བོ་ནུས་པ་གཅིག་མཚུངས་པ་ཚང་མའི་ནང་ནུས་པ་དེ་ནས་གཅིག་གཅིག་ཡོད་ཀྱག་ཐུགས་བསམ་པ་བཏང་ཅེས་ཧ་ལ། དེ་ནས་མགྲོན་དུ་ཉེར་འཛིན་པ་ཞུས་ཏེ་ད། མགྲོན་དུ་ཉེར་འཛིན་པ་ཟེར་ན་ད་སེམས་ཅན་ཚང་མ་ཧ་ལ་ལེ་དེ་ནས་སྡུག་བསྔལ་ནས་སྐྱོབ་ཐུབ་པའི་མཐུ་དང་ནུས་པ་ཡང་དེ་ནས་ང་ཏང་སེམས་ཅན་ཚང་མ་ལ་གཅིག་ན་གཅིག་ག་ཡོད་དེ་ནོག་ཟེར་དོ་ལེ། ག་ཟུག་གི་དེ་ནས་སེམས་ཅན་ཐམས་ཅད་མ་བསྒྲལ་བ་རྣམས་བདག་གིས་བསྒྲལ། མ་གྲོལ་བ་རྣམས་བདག་གིས་དགྲོལ། དབུགས་མ་ཕྱིན་པ་དབུགས་དབྱུང་ཞིང་། སེམས་ཅན་མྱ་ངན་འདས་ལ་བཀོད་གསུངས་ཏེ་ང་ཏང་ཚིགས་བཅད་ཅིག་མི་རོ་ལེ། འོ་དེ་ཙོགས་ལ་དེ་ནས་ང་ཏང་བྱང་ཆུབ་སེམས་དཔའི་ཧ་ལ་ལེ་ཅི་ལོ། ང་ཏང་ཚང་མས་དེ་ནས་ད་བྱང་ཆུབ་སེམས་དཔའི་སྡོམ་པ་ཧ་ལ་ལེ་ད་དང་ང་ཏང་སྐུ་མདུན་ཡིད་བཞིན་ནོར་བུའི་མདུན་ནས་ང་ཏང་ཚང་མས་བྱང་ཆུབ་སེམས་དཔའི་སྡོམ་པ་ཞུ་མཛད་དེ་འགྲོ། དེ་ནས་དེ་སང་སྔན་མ་ནས་ཡང་ང་ཏང་རྩ་བའི་བླ་མ་མང་པོ་ཞིག་གི་མདུན་ནས་དེ་ནས་སྐུ་མདུན་ནས་དེ་ནས་བྱང་ཆུབ་སེམས་དཔའི་སྡོམ་པ་ཞུན་ཞིག་དང་ཡོད་འགྲོ། དེ་སང་སྔན་ལ་དུས་མང་པོ་ཞིག་ཞུན་ཡོད་འགྲོ། ཡིན་ན་ཡང་དེ་ཞུས་ཏེ་སྟིང་ན་ཡང་དེ་ནས་ང་ཏང་ལག་ལེན་ལྟར་དུ་མ་འཁྱོངས་ང་དེ་ནས་དག་ས་ཡི་ཚང་མ་དེ་ནས་བསམ་པ་མ་བཏང་ང་ཧ་ལ་ལེ། བདག་དང་གཞན་གཉིས་ཀ་མཉམ་པ་ཡིན་པ་ནི་བསམ་པ་མ་ ཏང་ང་ཏེ་ནེ་ང་ཏང་རང་ང་ཏེ་ནེ་ནོར་ལོངས་སྤྱོད་དང་ཏེ་ནེ་གཏམ་སྙན་གྲགས་ནང་ཏེ་ཟུག་ཞིག་ཏེ་ནེ་རྒྱལ་ལ་ཞིག་ཡོད་ན་ཏེ་ནེ་གཞན་མ་ཚང་མ་མཐོང་ཆུང་བཏང་སྟེ་སྣང་མེད་བཅོས་ཏེ་ཁོ་ཅང་མ་ནོག་པ་ཁོ་ཙོགས་པོ་ཟེར་ཅིག་དང་ཏེ་ནེ་ང་ཏང་འོ་ཏེ་ནེ་མ་ནེ་འདྲ་མི་འདྲ་ཞིག་བཤད་དེ་འདུག་སྟེ་ཡོད་ན་ཏེ་ནེ་ང་ཏང་བྱང་ཆུབ་སེམས་དཔའི་སྡོམ་པ་ཞུ་ཁན་ནི་ཕན་ཐོགས་མ་ཡོང་ན་ལ་སོང་པ་སང་ན་སེམས་ཅན་ཚང་མ་ཏེ་ནེ་ང་ཏང་འོ་ད་སྡུག་བསྔལ་ལས་ཐར་ཅུག་ཅེས་སི་ཏེ་ནེ་མཐུ་དང་ནུས་པ་དེ་ཏེ་ནེ་ང་འོ་ད་ཡོད་དེ་ནོག་བསམ་ཁན་ནི་ཧ་ལ་ཏེ་ནེ་ཚིག་དེའང་ཏེ་ནེ་སེམས་ཅན་ཚང་མའི་ལ་ཏེ་ནེ་ཤུགས་ཡོད་དེ་ནོག་ནུས་པ་ཡོད་དེ་ནོག་ཏེ་ཟུག་གི་ཏེ་ནེ་ང་ཏང་འོ་ད་བསམ་པ་བཏང་དགོས་ས་ནོག་ཞུ་རོ་ལེ། སེམས་ཅན་ཐམས་ཅད་མགྲོན་དུ་གཉེར་ཟིན་པ་ཡིན་ནོག་ཞུས་ཏེ། ཏེ་ན་ཙོགས་ལ་ཏེ་ནེ་ལྔ་པའི་ནང་ཏེ་ནེ་ཕན་ཚུན་རྟེན་འབྱུང་ཡིན་པ་ཟེར་ཏེ་ད། ང་ཏང་ཏེ་ནེ་གཅིག་ནང་གཅིག་པོ་ཏེ་ནེ་རྟེན་ཅིང་འབྲེལ་བར་འབྱུང་བ་ཡིན་ནོག་བསམ་ཁན་པོ་ཏེ་བོ་མ་ཁག་ཆེན་པོ་འདུག་ག་ལེ། ང་ཏང་ནམ་དུས་དང་རྣམ་པ་བཞིན་དུ་ང་ཏང་རྟེན་འབྱུང་ཡིན་པ་ཧ་ལེ་རྟེན་ཏེ་འབྲེལ་ཏེ་འབྱུང་ཁན་ཡིན་ཁན་ཅིག་མ་ནེ་འདུག་བསམ་མ་ང་ཏང་འཁོར་ར་མི་རུང་བ་ལེ། འོ་སོང་པ་སང་ན་ང་ཏང་ཚང་མ་རྟེན་ཅིང་འབྲེལ་འབྱུང་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། དེ་ཕྱིར་སྟོང་ཉིད་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ་ཞུས་པ་ན་ང་ཏང་རྟེན་ཅིང་འབྲེལ་ཏེ་འབྱུང་སྟེ་ཡོད་དེ་ནོག་པ། ང་ཏང་གཟུགས་པོ་ཁོ་རང་གཅིག་གཅིག་ཡིན་ན་ཡང་གཟུགས་པོའི་ནང་ནེ་ཏེ་ནེ་འོ་ད་དབང་པོ་